ပြုံးလေကြပြီဆိုရင်မန္တလေးလဘခါကြီးအလိုလိုကြမှာမန္တလေးဆိုတာကနေပြည်တော်ကာကွယ်မဲ့နောက်ဆုံးခံတပ်မင်္ဂလာပါဆရာမင်္ဂလာပါကြီးဟုတ်ကဲ့ဆရာဒီရက်ထဲမှာတော့ကျွန်တော်တို့ဒီတော်လိုင်းရေးသတင်းတွေကိုကျွန်တော်အမြဲစောင့်ကြည့်တယ်စောင့်ကြည့်တဲ့အချိန်မှာကျွန်တော်တို့တွေဟိုစသိန်းထလာရထရလောက်တဲ့အထိပေါ့နော်ဟိုလူသားဆန်မှုတွေပြီးလို့ရှိရင်တခြားသောပေါ့နော်ဟိုထူခြားတဲ့အရာတွေကျွန်တော်အများကြီးတွေ့ရတယ်အဲ့ဒါကဘာလဲဆိုတော့ဟိုဇူလိုင်လ23ရက်နေ့ကထုတ်ပြန်တဲ့မန္တလေး PDF ကထုတ်ပြန်တဲ့တိုက်ပွဲသတင်း PDF ဖိုင်ပေါ့နော်အဲ့ဒီရဲ့ဖြစ်စဉ်ကဘယ်လဲဆိုတော့စင်ကူးမြို့နယ်ပင်လေကြီးတက်စခန်းပေါ့နော်ပင်လေကြီးတက်စခန်းကစစ်ကောင်စီတပ်ဖွဲ့ဝင်တွေကိုတွားရောက်တိုက်ခိုက်တဲ့အခြေအနေမှာကြုံတွေ့ခဲ့ရတဲ့နှစ်ဖက်တပ်တွေရဲ့အခြေအနေနဲ့အဲ့ဒီပုံမှာခံစားရတဲ့ကိုယ့်ရဲ့ခံစားမှုပေါ့နော်ခံစားမှုတွေဆိုတော့ဘယ်လိုလဲဆိုတော့တွားတိုက်တယ်ပင်လေကြီးတက်စခန်းကိုဒေါ်လိုင်းအင်အားဆိုတွားတိုက်တယ်အဲဒီကတွားတိုက်တာတော့မှမန္တလေးပြည်ရဲ့မဟာမိတ်တပ်တွေပေါ့နော်တွားတိုက်တဲ့အချိန်မှာကျွန်တော်တို့တွေဘာတွေတွေ့ရလဲဆိုတော့အဲ့ဒီမှာသူပင်လယ်ကြီးတက်စခန်းမှာရှိတဲ့စက္ကစစစ်သားတွေဆိုတာတဲ့တပည့်ပြည်သူစစ်အဖွဲ့တွေတွေ့ရပါတော့ပြည်စောတိတွေပေါ့ပြည်စောတိတွေကိုတွေ့ရသလိုအဲ့ဒီတည်းမှာဆိုအသက်အရွယ်ကြီးရင်လည်းခေါင်းပြူနေတဲ့ဒီလူကြီးတွေကိုတွေ့ရသလိုနောက်ဒဏ်ရာရရှိတဲ့သူတွေကိုလည်းတွေ့ရတယ်ပေါ့နော်အဲ့ဒီမှာဆိုလို့ရှိရင်ဒါတော်လိုင်းရဲဘော်တွေဘက်ကနေပြီးအာထွက်ခဲ့ကြပါစေကုပေးမယ်ဒီလိုမျိုးပြောနေတဲ့ရုပ်တံတွေလည်းကျွန်တော်တို့ပြီးကြီးပြစ်တာပေါ့ဗျာကြည်ရတာစစ်သိမ်းဝင်းကြီးနေလည်းထားတယ်ဗျာအဲဒါကအပူလုတ်ပြောရမို့ဒါဒီလိုဖိုင်တော့ကြည့်ရင်သိတာရယ်ပေါ့နော်အဲ့ဒါနဲ့ပတ်သက်ပြီးတော့ကျွန်တော်တို့ဘာတွေလဲမြင်သာစီလဲဆိုတော့စကားစားတက်ဖွဲ့တွေရဲ့တက်အင်အားပေါ့နော်အဲ့ဒီပင်လယ်ကြီးတက်စကမ်းမှာရှိတဲ့စကားစားတက်ဖွဲ့တွေကအင်အားကလက်ချိုးရည်လို့ရတယ်သူတို့ဒီလက်နဲ့ချတဲ့အဖွဲ့တွေပေါ့နော်လက်ချိုးရည်လို့ရတယ်အဲ့ဒါနဲ့တူပဲဘာဆက်တွေ့ရလဲဆိုတော့ကျွန်တော်တို့ဒီစကားစားတက်ဖွဲ့တွေရဲ့ရဲဘော်စိတ်ပေါ့နော်အဲကျွန်တော်တို့ဒီစစ်တက်ထဲမှာရှိစဉ်တော့ကဆရာရောကျွန်တော်ရောသင်ရတဲ့အရာတွေရှိတယ်ပေါ့နော်အဲ့ဒါကဘာလဲဆိုတော့ရဲဘော်စိတ်ရဲဘော်စိတ်ဆိုတာကရဲဘော်အရှင်းရှင်းပေါ်ထားရှိရမြစ်တာတရားတန်ရုံးစင်တရားတစ္ဆာဆောင်တည်မှုပေါ့နော်အဲ့တော့စကားကစစ်သားတွေကကြံခဲ့တဲ့စစ်သားတွေကအသက်အရွယ်ကြီးရင်ပြီးတော့ခေါင်းမွေးဖြူတဲ့သူတွေဒဏ်ရာရရှိသူတွေပဲကြံခဲ့တယ်အဲ့တော့သူတို့ဆုတ်ခွာသွားတဲ့အချိန်ဒီမှာလဲသူတို့တနက်တည်းယူသွားရပေါ့နော်ဒီအချိန်လေးတို့ကျွန်တော်ကဒါမန္တလေးပြည်ရဲ့ထုတ်ပြန်ချက်ရကျွန်တော်သိရပါပေါ့နော်ဟုတ်ခုနညီလေးပြောတဲ့ဟိုကျင့်ဝတ်ပေါ့နော်ကျင့်ဝတ်ဆိုတာတော့စစ်တပ်မှာတော့ကျင့်ဝတ်60ရှိတယ်ပေါ့နော်ဒီကျင့်ဝတ်60ဆိုတာညီလေးကလည်းစာအုပ်ထဲမှာပဲရှိတော့တာပေါ့နော်တကယ်တမ်းကျတော့ဒီစစ်မြေကြီးမှာကျတော့ညီလေးကဒီခုနလူသားဆန်နဲ့နော်ကျင့်ဝတ်မျိုးတွေမရှိတော့တာတော့တွေ့ရတယ်ဟိုအဓိကတက်တည်ရတော့ကိုတို့ခုနရခိုင်ပြည်နယ်မှာဒီစစ်သမောနာကိုခုနဆက်လေကတ်တဲ့အချိန်မှာခုနလောဒါရဲဘော်အရှင်းရှင်းပေါ့ပြုကျင့်ရမယ်ကျင့်ဝတ်ပိုင်းဆိုင်ရာရှိုးဖောက်လာတာပေါ့နော်ဟိုဒီအောက်လငယ်သားကိုယ့်ရဲ့စစ်တီတွေကိုဟုတ်တယ်မလားဟိုဒီတမောင်နာကိုကတ်ခွင့်မပေးနဲ့ဟိုပြန်ပြီးတော့ပြစ်ခတ်တက်ဖြတ်တာမျိုးတွေကြုံခဲ့တာပေါ့စစ်တပ်မှာညီလေးကပြန်ကြည့်လိုက်လို့ချင်းကျင့်ဝတ်ပိုင်းဆိုင်ရာတွေကလုံးဝမရှိတော့မရှိတော့အောက်လငယ်သားများပေါ့ပြုကျင့်ရမယ်ကျင့်ဝတ်ပိုင်းတွေမရှိတော့တာကိုတွေ့ရတယ်ပေါ့နော်မရှိတော့လို့လည်းခုနအောက်လငယ်သားတွေဘလောက်ပဲတေးကြည်ကြည်သူတို့ဂရုမစိုက်ဒီအောက်လငယ်သားတွေညီလေးမိသားစုတွေရဲ့ဟိုကိုကျင်းမိသားစုတွေပေါ်မှာထားတဲ့ကိုကျင်းစာတရားဆိုတာလည်းမရှိတော့ဘူးကြည့်လိုက်လေအခုညီလေးဒီစက်မြေပြင်မှာအောက်လငယ်သားရဲဘော်တယောက်ကတိတ်သွားပြီဆိုသူ့ရဲ့မိသားစုကိုခုနလိုပင်စင်မပေးတဲ့အပြင်ဟုတ်တယ်မလားဖက်ပြေးတာတို့တိတ်ဆုံးတာတို့ဘာမှမသိတော့မရေမရာပေါ့နော်ခုနလိုလက်နဲ့ရှာတာလားအဲ့ပုံစံမျိုးကြီးနဲ့ရောင်းလေးကကျင်းပြောရညီလေးကဒီခန်းစား권ပေါ့နော်ခန်းစား권မပေးတော့ဘဲနဲ့ဒီစစ်ကောင်းဆောင်တွေရဲဘော်တွေပေါ်မှာကျုံမာလာတယ်အကျင့်ဝတ်ပိုင်းဆိုင်ရာလုံးဝမရှိဘူးဆိုတာတော့သိကြတယ်အခုညီလေးပြောတဲ့ဗီဒီယိုဖိုင်မှာဆိုလဲဒီစင်ကူဗီဒီယိုဖိုင်ဖြစ်စင်မှာဆိုလဲကိုတို့တော်လိုင်းရဲဘော်တွေကနေပြီးတော့ဒီဟိုဒီစက္ကဆစစ်သားပေါ့နော်ဒဏ်ရာရတဲ့ဟိုစစ်သားကိုမေးတယ်ဟာမင်းရဲ့ခင်ဗျားရဲ့အပေါင်းအဖော်တွေကခင်ဗျားတို့တရားထားခဲ့တာလားတို့ကတော့အဲအထာတွေကိုကြည့်ချင်းအဖြစ်ဒါညီလေးခုနရှေ့မှာပြောခဲ့တဲ့ရဲဘော်စိတ်ဆိုတာလုံးဝမရှိဘူးလုံးဝသိကြတယ်နောက်တစ်ခုကဒါကခုနစစ်တပ်ရဲ့အပိုင်းကိုပြောတာပေါ့ဒီတော်လိုင်းရဲ့အပိုင်းမှာတော့ဒီလေရင်ထဲအောင်တကယ်ဟိုရန်ဟိုပေါ့နော်ဒီကိုတို့ဒီတော်လိုင်းရဲဘော်တွေကလူသားဆန်တာရန်တွေ့ရတယ်ပေါ့နော်မျက်ရည်လည်းကြားတယ်ကြည့်လိုက်ပါလားရင်ဖိတ်ခေါ်တာခုနပြူစောတိခေါင်းဆောင်တက်မိထားတယ်ငါတို့လာပါပူပေါင်းမှာပြည်သူကအများဆုံးပူပေါင်းမှာခင်ဗျားတို့ကတ်အန်နေကိုကျွန်တော်တို့အာမခံပါတယ်ဆိုပြီးတော့ရဲရဲအာမခံပြီးတော့ခုနကိုတို့တော်လိုင်းရဲဘော်ရဲ့ပခုံးဘော်တော့တက်ပါဦးလေးတက်ပါဆိုတော့ကဲဘလောက်
ดาริยาโอ้ดีเกี่ยวเลยเชื่อวันรับปีดีเชื่อวิโอกูรู้ที่ตัวนายบัดดอตารีเสียใจไปใส่ยาวะน้องดูแต่สั่นเลยโอ้ใส่ใจกูยังบอกเลยนะวะน้องบอกเลยเนี่ยแล้วกูว่าที่กูรู้ใจนี่เลยกูรู้ตัวนายเยี่ยมเลยอะไรมาเพี้ยมันดีกูรู้ใจเนี่ยเจ็บเชื่อวะน้องที่สิ่งก้าวหน้าอยู่ยงมาเลยเจ้า ที่สิ่งก้าวหน้าลุยยงมาเลยกูรู้ปีตุรีพ่อมาเยี่ยสัจจะตั้งเพี้ยลูกนะมาเพี้ยมันดีโตแล้วอาเมสุบิโอสิ่งที่เนี่ยโตแล้วนี่จ้าวะน้องรู้แต่เชื่อรู้สิ่งที่เทวุญฮารามอุสุราเดี๋ยวปอลเลยนะวะน้องป้าเจ้าเลยส่วนนี้คุณอาพิสอดที่เพื่อเดียวแล้วขอเลยใช่ไหมกูรู้ที่โตแล้วเชื่อว่าเรียตั้งแต่มาบ้านเนี่ยเริ่มยาวอยู่ลากเกลากเกลเมียงต้องบุกบ้างจ้าวะเมียงต้องที่เกลือแล้วทั่วเลยทุกอายาวันตาละถ้าที่เกลือที่เกลือดูด้านซ
ก็ลูดาสันเลสว่านี่เลยถ้ายังปวดเลยนะวะเนาะยังเปียกอยู่ตัวนู้นเนี่ยปูบ้างมาวะคุณตะเกียร์เนี่ยปูบ้างเด่นตะเกียร์ปูบ้างเด่นอะคุณมาปูบ้างเป็นเนี่ยจะโชว์บ่เนาะคุณเอาไปยูโซที่ยาวๆคุณอะบิดูเสียยาวๆจังๆๆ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 
จีไรบ้างก็รู้แต่ไหนงานเราอ่ะปีตุเรียหรือเปล่าปีตุเรียมีพันสิบถูกไหมอาณาแต่อาณาไม่ได้ไงเดี๋ยวผมอ่ะนักข่าวจะไม่ยับพิลุสันห้าปีอะไรผมอ่ะเข้าใจไหมแต่ไหนงานเราอ่ะปีตุเรียป่าอะไรนี่เลยดีใช่ยังมาดีกูจำลองพิสูจน์ที่ดูเข้าใจไหมกูปีตุเสียดูรู้กูจำใจเลยอ่ะตัวมีเสด็จไปยัดดีเนี่ยตัวมาเว้ยใจดี ดีใช่ไหมเราโซโลจะน่ะมีอาสาผู้บ้ามากูรู้ตอนนั้นยี่ห้อเลยไฟคอนี่ได้ใช่ไหมอาสาผู้บ้าเต็มเลยกูมีเนี่ยบอกเช้าจันทร์อาทิตย์เกลี่ยตะคุบเนาะกูรีจงยาเนี่ยอาทิตย์เกลี่ยตะคุบกูรีจงเนี่ยส่วนหัวลมเยอะจริงๆมามาเราไม่เอากูจันทร์ดรอปอยู่เนาะแต่เมื่อจันทร์น้อยเช่นเจริญบอกเนาะไอ้เรื่องอ่ะนั่นเราเนี่ยสัตย์อาณาเต็มบีบีจีอาณาเต็มบีโร่ต้องเลี้ยงเราไปสิ่งเมื่อไอ้เรื่องอ่ะจันทร์ก็พาเราไปอะ
สนามยาเนี่ยเพื่อเดี๋ยวลงอยู่ที่เองไหมผมเที่ยวหมู่บ้านเนาะเออตัวที่ตอนนั้นทุกตัวจ่ายตัวตอนนั้นทุกทุกปีเราไปลงในไอเนี่ยเลยสว่าซื้อแต่สนามยาปีดูดีชื่อไหนเนี่ยเที่ยงยาลามาอยู่ผมมาตัวรู้ไปปีสองจ่ายมาเนาะเออสองนี้ใช่ไหมสองวันนี้มาปีดูดีพาลูกเลยสว่าทำไมไม่ดีจีบุรีลาบีอ่ะปีดูเสร็จตายปีดูเนี่ยผู้บังจ่าว่าสูบยา เจ้าจ่ายแล้วคนเราว่าดีที่ชอบแบงค์สีปีจ่ายเลยปีดูเนี่ยผู้บังมาสอะไรอะไรติ่งมาจ่าซอยไม่สีดีเลยอ่ะลูกเบี้ยวเลยลูกเบี้ยววิติ่งมาจ่าวที่ชอบจ่ายเราเลยชี้จ่ายเราเนาะมีโนก็อาณาจักรใครเนี่ยเลิกเดือดสูบยาลูกจ่ายเบี้ยวได้เลยชี้เลยเนาะเอ้ยไม่ติ่งมาจ่าวบางทีเลยสอดีเสร็จกันเลยเบี้ยวเสร็จกันจะไม่มาอยากกู้กู้มาเก่าเนาะดีกว่าเราที่ไม่ดีแล้วก็สู้กู้กู้เนาะแต่ตัวลูกจ่ายเราพิจารณาได้ไหมชี้เลย ไอ้ที่ชั่วสุดเลยใช่ไหมถ้าพิจารณาได้ไหมชี้เลยวะเนาะพิจารณาชี้เลยชี้เลยเราอันนี้แม้พิจารณาแค่ได้ก็ใช้ลงอยู่ตัวรู้อยู่แล้วใช่ไหมพิจารณาแค่ได้ปีตัวเดียววิโรตัวตะกุบยาวเลยตะกุบยาวยาวได้ใช่ไหมจะเราเล่นได้ไหมตั้งแต่อดีตตั้งแต่อดีตใช่ไหมที่คนนี้พาพี่เลยสุดหรอสบายน้องว่าอะไรแต่สนามยาเด็กสบายน้องว่าจะเล่าที่สมัยมันเที่ยงว่าเนาะทำไมน้องวัยบุรุษพี่ลาเลยสุดหรอเนี่ยจะตัวรู้กูได้ไงนี่บุญยังไม่
ตัวเราจะนอนตั้งแต่เล็กแค่ไหนเนี่ยจ้าเนี่ยเออจะนอนบ้าเปลี่ยนด้วยมีเลยสุดแล้วตัวเราจะนอนตั้งแต่เล็กแค่ไหนเนี่ยจ้าเนี่ยเออจะนอนบ้าเปลี่ยนด้วยมีเลยสุดแล้วตัวเราจะนอนตั้งแต่เล็กแค่ไหนเนี่ยจ้าเนี่ยเออจะนอนบ้าเปลี่ยนด้วยมีเลยสุดแล้วตัวเราจะนอนตั้งแต่เล็กแค่ไหนเนี่ยจ้าเนี่ยเออจะนอนบ้าเปลี่ยนด้วยมีเลยสุดแล้วตัวเราจะนอนตั้งแต่เล็กแค่ไหนเนี่ยจ้าเนี่ยเออจะนอนบ้าเปลี่ย
mungkin kalau masuk kan ni. Okay. Air ini sih nama di kau ni lembakau, baca orang tanah mabalu. Okay. Aku dah kau dengar ni lembak kain juga. Lembak kain sih ada dia tahu ni. Okay. Mau yang ni kau ni sih mau ngah lama. Okay. Ada lembak pare. Di muka yang ada orang ni lembak pare. Ada kemarin tu, kau ngomong mukhor ni siapa siapa dulu ya. Asyik gue baham eh. Tapi orang lembak tanah kain ha, no. Okay. Kain ha, mukhor kain ha ni sih nama. Aku ni lagi apa suruh pure. Pure ni cuma tu, lama cakap ni lama. Mungkin itu si mungkin kan, apa? Hello, ini nasional jangan aku cuma patuhi aja so. Ini mana lagi pilihan soal ni ama? Tama lama mai pilih tu dah tu, tiga orang elu ni macam ni lah. Tiga orang pilih kan? Enak ni tu, cuma bahawa sesat dua milyar sura. Tato lain je boleh pakai, no? Mian dah dia check list tu ada, pilih tu bawa ni ni cuma belajar naga.
สักก็สักก็เลี้ยงเว้ยแล้วเนี่ยชาลายสตาร์ดิโอใช่ไอ้ชมมือเลยบ้านเนี่ยวะเนาะอ๋อเด้อเด้อแล้วจนเราตอนนี้กันแล้วก็ต้องเนี่ยจ่อลาบีต้องเนี่ยจ่อลาบีตรงนี้เนี่ยทั้งเช่นเขาลุยอะไรใช่ไหมอ๋อเด้อลุงนี่แล้วเนี่ยทั้งเป็นไรมันเนี่ยทั้งเช่นตัวทั้งลุยอะไรแกทั้งเช่นเนี่ยใส่ไปแกจู้จ้าจีบ้างแกเอ้าวมาทั้งเป็นเนี่ย อากูเฉยนี่น้องสงเจดีขันได้เลยอากูอาจจะเต็มมาจากลูกทั้งหลายแล้วเนาะที่ว่ากันเนี่ยมีตาเดียเนี่ยคอยอยู่เลยเออกูทำเนี่ยตะขายอยู่เลยสาลียาส่วนใหญ่บาลเลยกูคุยเรื่องจังไปยังไก่ดีดาวไปสู่เรื่องปงสันยูจังนะแต่เนี่ยดูไปตาตอนนี้ต้องไปเรียนมีตาเดียจังนะที่ก่อนนี้กูต้องมีชิ้นงานเงินยานะเนาะเออจนเราอย่างนี้เราอยู่มาเลยสิจงยังอยู่มาเลยสิจงเราออกมาแล้วเนี่ยชาลาเลยตัวมันจะชั่วสุดพิเศษปลาลายจนที่เป็นเลยที่พิโยฟังจีเรื่องม
เขยามีจ่อป้าลานายเนี่ยแล้วเขามีอะไรนั่นเป็นยอดเขยวะแล้วยังยงมือเลยกูบ่เนาะอ่าลีดกูรอจนเราตีปิวซีรู้เลยเอ้ยท่านเนี่ยดูเองจนเราเกี่ยตอนนี้ด่าตีงงเลยบ่เนาะอ่าสุไลน่าไงยันนี่วะมันลีปีเดียกับทุกอย่างเนี่ยซึ่งกูมาเรียนอยู่ไหนเลยมาชีเดียซึ่งกองสีเสียเปลี่ยนมาเดียวเชื่อมงานไหมแล้วปีปีสองปีนี้เนี่ยปีตุยงเวงกูโคลงบุไต่ด้วยเนี่ยสุไลน่าไงยันนี่มาสุไลน่าชาวยันนี่มามาเรียนอยู่ไหนเลยอ่ะ สุไลน่าชาวยันนี่มามาเรียนอยู่ไหนเลยอ่ะสิ่งกองสีเอาเล่าแค่ตั้งแต่นั่นสังหารุยาบาวิสุไลน่าชี้ยันนี่ทุกอย่างจะยากสุดสิ่งกูมีอยู่ไหนเลยอ่ะสอสอจะเอาไปเลยเป็นเลยจิตสังหารบาวิสักครู่ยากบาวิแล้วจะเอาไปยังจี้ยามไปส่วนยิ่งสักครั้งสักครั้งจะเชิญลงเทียนดีเทียนดีเกเรต้องเนี่ยตาปีเดียสุดเลยเอาไปเลยอ่ะสักครั้งเดียวจะไปเนี่ยตีไรไหนเนี่ยแล้วแต่พ่อแม่เลยสักครั้งจะไปเลยเอียนเนี่ยอะไรอันนี้ทารีดิวเลยเนียนด้วยยาบ
Janoru, the Pidus, the hoop, the poet, the Singuru Matayaro, so in Sutasura, the Pisori, Manasia, Madru, through Yoja, the Lanetas and people, not now your Savasa Tatema solution left, the Gia Poe, Wopian Biro, the Tatema Piami call you that she, which not jar, not out. Who told I ye, or not, who told I ye, Jevori, or who told I Pidu, or good. ว่าบ่อาตัสเสียบ่เนาะตะคู่ပြောจินน่ะอูดิตอนนั้นเยมมานี่เลยอ่ะติ้วเนี่ยบ่ปีบ่ปีบ่มาเรามานี่โหตันตันมามาลุงเงินลุยเหยดิอเปญมาเอ้อกูรู้อุ้มมากูรู้นิวซีแลนด์อังกฤษอเมริกาอืมจะไอ้มาชื่อเนี่ยอัตตะ 띠เลียเนาะหลาจัง띠เลียเลยพุ่งนี่เสร็จเดอ๋อไม่เว้นอ๋ออีอืมเนาะบ้าสอตัดจี้อยู่บ่เนาะตัดคุณน่ะเสร็จจ่อ ဒီသူတို့လက်ထက်မှာတော့လည်းဒီနေဝင်းလက်ထက်တန်းဆွေလက်ထက်စစ်အာဏာရှင်တွေရဲ့ရုံးဝါမှုတွေတိကျလို့ကိုယ့်ရဲ့မြန်မာနိုင်ငံပြည်တွင်းဟာပြည်သူတွေဘလို့ဟိုခံစားနေရဆိုတာတိလို့ဒီအသက်80ကျော်ဖိုးကြီးရဆာအခုဒီပတ်စံလှူပြီးတော့ပါဝင်နေတော့မယ်ဆိုတာကိုဟိုကသိစေချင်တာပေါ့နော်ဟုတ်ကဲ့ဆရာကျွန်တော်လည်းဒီနောက်ဆုံးအနေနဲ့ပေါ့နော်အဓိကကကျွန်တော်တို့မြန်သာစီတဲ့အချက်ကလေးပေါ့
င်ပြည်သူစစ်တွေကိုခေါ်နေရတဲ့အနေအထားရှိနေတယ်အဲ့တော့စစ်သားတွေဖျောက်သွားတယ်ကျွန်တော်မေးစရာရှိတယ်စစ်သားတွေကတခြားမကြည့်ပါနဲ့ကျွန်တော်တို့လေတက်ကအဖွဲ့တွေကျွန်တော်လေတက်ဆိုတာကျွန်တော်အရင်တော့တာဝန်ထမ်းဆောင်ခဲ့တဲ့လေတက်ကအဖွဲ့တွေတောင်မှရှင်းလင်းထွက်နေရပါပြီရှင်းလင်းထွက်နေရပြီဆိုတာတက်တွင်းကတရင်ပြင်ရပါဘောနော်ဥပမာမိတ်ကြီးလာဆိုမြင်းကြံလို့ပါလို့သွားနေရပြီအမိခံတာတော့လုံခြုံရေးပွဲဒါပေမဲ့ဆက်ကစားအတွက်ကစစ်တပ်ထဲကနေအပြင်ထွက်ပြီဆိုရင်ဒါစစ်မြေပြင်ဖြစ်သွားပြီဘောနော်မှန်ပါလေအဲ့တော့အထိုင်တက်မှရှိတဲ့စစ်သားတွေကိုအများစုကိုဘယ်လိုပို့လဲဆိုတော့ကျွန်တော်တို့အသိရှိထားသလောက်ဆိုရင်ဆက်ကစားကသူ့ရဲ့တိုင်းစစ်ဌာနချုပ်တွေကိုအဓိကပို့တယ်အဓိကပို့တယ်ဆိုတော့ဒါဒီကျွန်တော်တို့ဟော့ဖြစ်နေတဲ့နေရာတွေပေါ့နော်ဥပမာကျွန်တော်တို့ချမ်းမြောက်ဆိုလာရှိုးလို့နေရာမျိုးမှန်တယ်နောက်တစ်ခါကျတော့ဒီနောင်ရှိုးကို
dia ni leh yang dia ni tama. Belum ni awal tu, adika pay leh so, di pion ni, pion ni dia jauh pay dia. Pion ni dia awam yang sabi, aku pay dia. Abis itu tu lah, di pion ni cawe soin, mana ni laba kaya, lulu jam. Mana ni suraga, ni biro kawan main nafsu kanda. Mana ni? Enak jam mulu, saka saka ti leh kawan ni deh. Tahu leh tu orang itu pergi dia ti je, bukan? Tu orang itu pergi dia ti je, aku leh si tu orang itu pergi lulu cawe ni ni solution. Ada pion ni jauh biro. Tak mereka ada senggu lo, di luar ni apa macam tu abis, tapi apa pasang ni ada tu ya. Elok di anjuri ya, kau gaya bunyi uye mungah le piot hari puno, anjari dah masih sih ni me, tanah juga dah agul lagi sih sih macam tu. Cukup kaya ente ini balala le, jono mien tu ya le, anjuri ya tu biasa macam jono tiya puno. Solo sakar sakar juga ha, tidak bukti sih mungah we jono le. Elok sakar sakar juga, nampak tak tak titili we jono le. Tajam mulut tu ni nanti, juga kalau lebih atau bau sabu cuaca ni, si lain ni boleh cenderung niat dulu. Melayu ni kurang ni, macam ni lah, tak ni. Tapi kalau solat jauh lah, jauh lah cuma tu ni nanti juga kalau lebih macam tu jauh lah. Kalau dah tu dua, tuai si ni tu tiga, tuai tuai nampak tak bau, no. Kalau sekarang setari suraga, dah tu juga kaya lo, kong dalau si ni bi. Nampak macam ada pusat di sura luar. Dah sedai nampak yang wawa sura kui dia. Kamera lo ku aku di sisi jauh, no. Nampak. Kami aku aku kulo yang begini ni, sekarang sampai yang kami tangca mahu. Elok, keluha agak zoom ni. Tahun ini dapat ni cik sir. Kau lenda bayi, tak sujud ngui nak yau mah. Tahun ini dapat ni cik sir biru, lama yau ni mima cik sir ni dah jengah dah. Tak kami aku dah senda naik ni ni leh mana. Kalau kau biru jengah, kolong jengah lah. Kami aku senda naik ni leh ni pernah ni. Aku lagi cenderung siapa yang cipok ya, lah.